ሰላም ሰላም፣ የእግዚአብሔር ሰላምታ ይብዛላችሁ። የእግዚአብሔር ቤተሰቦች እንደምን ቆያችሁ? እንደምን ዋላችሁ? እግዚአብሔር ይመስገን ለዚህ ደቂቃና ለዚህ ሰዓት ስላደረሰ። አዲሱ ዓመት እንዴት ነው? አዲሱ ዓመት የሰላም፣ የፍቅር፣ የአንድነት እግዚአብሔር ያድርግልን እያልን ዛሬ ልዩ ፕሮግራም ይዘን መጥተናል። የዛሬ ፕሮግራማችን ከህፃናቶች ጋር የምናደርገው ፕሮግራም ይሆናል። እነሆ እስከ መጨረሻ like፣ share፣ subscribe እያደረጋችሁ ከኛ ጋር እንድትሆኑ እናሳስባለን። Irra deebiidhaan ijoolleen Waaqayyoo sanyiin Addaam hundumti keessan nageenyi Waaqayyoo isiniif haa baay'atu. Har'a qophii addaa qabannee dhufne. Qophiin addaa immoo daa'imman wajjin kan taasisnedha. Mee daa'imman irraa wayi muraasa wal wajjiniin barannaa hanga dhumaatti nu wajjin ta'an affeerraa keenyadha. Egaa daa'imti nuyi jalqaba irratti affeerru Naahom Tashoomee jedhama. Naahom Tashoomee yeroo kanatti daa'ima xiqqaas ta'u sadarkaa duqqinnaa fudhachuutti kan dhiyaatee jirudha. Mee abboota isaatirraa waan barate wuddaasee yookiin galata Maariyaamii guyyaa kamisaa nuuf jedha jechuudha. Kallattumaan gara isaattiin isin dabarsa jechuudha. እነሆ ዕለተ ሐሙስ የሚነበበው የእናታችን የቅድስት ድንግል ማርያም ምስጋና ወይም ውዳሴ ማርያም ማለት ነው። እነሆ ናሆም ተሾማ ያቀርብልናል ማለት ነው። ከአባቶቻችን የተማረውን ያቀርብልናል። ቀጥታ ወደ ወንድማችን። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ሐሙስ እፀንተሪያ ሙሴ በነደሳሱተ ገዳም ወአጾኪያ ኢቱ ትመስል ማርያም ድንግል ዘመለ ሩክ ተሰብአ እምኔሃ ወያያ ሳተ መለኮቱ እምድኅረ ወለደቶ ድንግልና ተረክቦ መለኮቱ ይተወለጠ ኮነ ወለገ ዓለምያ አምላክ ዘበማን መጽዋዕደነ ሰዓሊ ለነ ቅድስት ናቤኪ ኩልነ ኦ እግዝእትነ ወላዲተ አምላክ እስመ ሰዓሊኪ ይኩን ለዓለም ኩልነ ትንቢተ ኩልነ ድንግል ማርያም ዘበንቲያ ወላዲተ አምላክ ዘበንቲያ ተሰራ ዘመናዊ መርገም ታደረ ዲበ ዘመንነ በዕልበት ዘገብረ ብእሲት ባላት ምጸ በንቲያን ተአጽኦ ተግነቱ በእንተ ማርያም ድንግል ተድኅ ለነ ዳግመ ከፈለነ ንላ ዘውቱ ስጎነ ክርስቶስ በእንተ ፍቅረ ዚአነ መጽዋዕደነ አይ ልቡና ወአይ ነቢብ ወአይ ሰሚዕ ዘይክል አእምሮ ዝንቱ ውእቱ ምስጢር መንክራተ ዘይትነበብ ላዕለ እግዚአብሔር ወመፍቅር ሰብ አሐዱ ውእቱ ባቲቱ ቃል አብ ዘሀሉ እምቅድመ ዓለም በመለኮቱ በለሙስና እምአሐዱ አብ መጽአ ወተሰብአ ወልደ ዋሕድ እምቅድስት ደሙ እምድኅረ ወለደቶ ኢማሰነ ድንግልና ወበእንተ ዝግህደ ኮነ ከመ ወላዲተ አምላክ ይእቲ ኦ እሙክ ወለተወሁ ለእግዚአብሔር ከርስ ዘፈጠረ ላዕለ ወጻር ወማ መዋዘነ ልቡ ወኮነ ፈልፈለ ዘንበለ ዘራቢ ዘይሳረ መርገም እምዘመነ ሰቦ ኦ መፍቀሬ ሰብ ኄር ወመድኃኒነ ሰአሊ ለነ ቅዱስ ኦ ዘመንክር ወጹብ ኃይለ ክርስታ ለድንግል ወላዲተ አምላክ ዘንበለ ዘር ስማ ኮነ መልአክ ዘአስተርአዮ ለዮሴፍ እንዘ ከመ እስመ ዘይትወለድ እምኔሃ መንፈስ ቅዱስ ቃል እግዚአብሔር ውእቱ ተሰብአ ዘእንበለ ውላጤ ኮነ ፍጹመ ሰብአ የተባደ የተፈልጠ በኩሉ ግብሩ ዘእንበለ ውላጤ ኮነ ፍጹመ ሰብአ ከመ ያድኅኖ እስራኤል ኃጢአት ለአዳም ወያንብሩ ውስተ ሰማይ ወአግብአ ዘስለ መንበሩ በበይሳሉ ወምሕረቱ ሰአሊ ንቅድስት ወዘመንክር ነሳ አዲ አጽመም ገቦ ለአዳም ወለአኮ እምኔው ብእሲተ ወኩሉ ፍጥረት እጓለ እመሕያው ተወ በእግዚእ ቃል አብ ተሰብአ እምቅድስት ድንግል ወተሰሚ አማኑኤል በእንተዝ ንስሐ ለአቢያ ኩሉ ጊዜ ከመ ታስተስሪ በእንቲአነ ወወልዳ ኄርት ይእቲ በኀበ ኩሎሙ ቅዱሳን ወሊቃነ ጳጳሳት እስመ አምጽኦ አጽሎሙ ዘበእንቲአሁ ተስዕረ ዘቀዳሚ መርገም እንተ አደረ ዲበ ዘመድን በዕልወት ዘገብረ ብእሲት በላት ምንጸ በእንቲአነ ተአጽኦ ተገነተ በእንተ ማርያም ድንግል ተርኅወ ለነ ዳግመ ከፈለነ ንብላ አመፀ ሕይወት ዘውእቱ ሥጋሁ ለክርስቶስ ወደሙ ክቡር በእንተ ፍቅረ ዚአነ መጽዋዕደነ አይ ልቡና ወአይ ነቢብ ወአይ ሰሚዕ ዘይክል አእምሮ ዝንቱ ውእቱ ምስጢር መንክራት ዘይትነበብ ላዕለ እግዚአብሔር ወመፍቅሬ ሰብ አሐዱ ውእቱ ባቲቱ ቃል አብ ዘሀሎ እምቅድመ ዓለም በመለኮቱ በለሙስና እምአሐዱ አብ መጽአ ወተሰብአ ወልደ ዋሕድ እምቅድስት እምድኅረ ወለደቶ ማኅፀነ ድንግልና በእንተዝ ግህደ ኮነ ከመ ወላዲተ አምላክ ይእቲ ኦ እሙክ ወለተወሁ ለእግዚአብሔር ከርስ ዘፈጠረ ላዕለ ወጻር ወማ መዋዘነ ልቡ ወኮነ ዘእንበለ ዘር ዘይሰር መርገም ዘመን ሰብኦ መፍቅሬ ሰብ ሰአሊ ለነ ቅዱስ ኦ ዘመንክር ወጹብ ኃይለ ክርስታ ለድንግል ወላዲተ አምላክ ዘእንበለ ዘር ስብአ ኮነ መልአክ ዘአስተርአዮ ለዮሴፍ እንዘ ይብል ከመ እስመ ዘይትወለድ እምኔሃ መንፈስ ቅዱስ ቃል እግዚአብሔር ውእቱ ተሰብአ ዘእንበለ ውላጤ ወለደቶ። Irra deebiidhaan nageenya Waaqayyo isiniif haa baay'atu ijoollee Waaqayyo. Wuddaasee Maaramiin kun sababa memoryn kaameraa keenyaa guuteen adda nu harkaa cite muraasni isaa xiqqoo isiniin jechuu jaallanna. Egaa yeroo itti aanu immoo kan itti fufnu ta'a. Waaqayyoon galatoomee nu haa ta'u hanga ammaatti nu tursiisuu isaatiif jechuudha. Kanatti aansuudhaan immoo መልእክት አላቸው ህፃናቶች። እስኪ ወደ መልእክት እናልፋለን ማለት ነው። ወደ መልእክት ከማለፋችን በፊት ግን አንድ ዝማሬ ቀብሬን ዘምረን እንመጣለን። ከኛ ጋር ቆይታ አድርጎ መልካም አዲስ ዓመት ይሁንላችሁ። Barri bara haaraa bara nagaa isiniif haa ta'u. Gara ergaa daa'immaniitti darbuu keenyan dura faarfannaa tokko wajjin faarsinee dhufna. Waaqayyoon hunduma keessa wajjin haa ta'u. ወወልድ ወመንፈስ ቅዱስ አሐዱ አምላክ አሜን። Maqaa Abbaa kan Ilmaa kan Hafuura Qulqulluu Waaqa tokko አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሰላም ለኢትዮጵያ፣ ሰላም ለሀገር። ለሀገራችን፣ ሰላም ለኢትዮጵያ፣ ሰላም ለሀገራችን ይላክልን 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 ቸሩ አምላካችን ይላክልን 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 ቸሩ አምላካችን ሰላም ለኢትዮጵያ፣ ሰላም ለሀገራችን፣ ሰላም ለኢትዮጵያ፣ ሰላም ለሀገራችን ይላክልን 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 ቸሩ እነሆ ከዚህ በመቀጠል ደግሞ ሕፃናቶቻችን ለሕዝባችን ለሕዝበ ኢትዮጵያ መልእክት አላቸው። የእነሱም መልእክት አዳምጠን እንመጣለን። ጥሩ ቆይታ እያሳለፋችሁ እንደሆነ ተስፋ እናደርጋለን። Like፣ share፣ subscribe ማድረግ እንዳትረሱ። Egaa hin dagatinaa miseensa Siinaa TV ta'uudhaan jechuu jaalanna. Akkanatti aansuudhaan daa'imman kun mee ergaa isaan uummata keenyaaf saba keenyaaf nuyiif dhaaman dhaggeeffannee dhufna. Waaqayyoon gooftaan hunduma keenya wajjin haa ta'u። ቀጥታ ወደ መልእክቱ kallattumaa gara ergaatti. በአዲስ ዓመት አዲስ ሰው ሁኑ። በረሃ አራት ለማራታ በአዲስ ዓመት አዲስ ሰው ሁኑ። በረሃ አራት ለማራታ ናሆ አቤት። ሰላም ነው? ደህና እግዚአብሔር ይመስገን። እስኪ ለህዝባችን ምን ትላለህ? መልእክት ካለክ መልእክት እንድታስተላልፍልን። ስሜ ነውም ተሾመ ይባላል። እንኳን ለ2015 በሰላም በጤና አደረሳችሁ። ታዲያ ዘመኑን የሰላም የፍቅር የመተሳሰብ ያድርግላችሁ። አሜን። ቤል አቤት። ሰላም ነው? አለ። አለ። አመት በዓል እንዴት ነበር? ቆንጆ። ጥሩ ነው አይደል? አዎ። በደንብ በልተሃል? አዎ። እሺ፣ ከዚህ በመቀጠል egaa kanatti aansuudhaan uummata keenyaaf maal jetta? ለህዝባችን እስኪ ምን ትላለህ? መልእክት አስተላልፍልን እስኪ። እሺ፣ አሁን ፍቅር ስትኖር ነው ሀገር ሲኖር ነው ፍቅር። አሁን ፍቅር ከሌለ ሰው የለም፣ ሰው አይኖርም። ሰው ከሌለ ደግሞ ፍቅር የለም። ስለዚህ ፍቅር ይኑረር ነው የምትለው። አዎ። ስምክ ማን ነበረ? አቤል። አቤልማ ተስፋዬ። አሜን። እሺ፣ ነገራችን እግዚአብሔር ፍቅር ይስጠን። አሁን ሶስተኛ እንግዳችን ጋር ደርሰናል። Keessummaa keenya isa sadaffaa bira geenyeera. Akkan wajjin qophii turtii gaariirra jirtan abdii qabna። እስኪ ከስምክ ጀምረ ለህዝባችን ምን ትላለህ? መልእክት ካለ ስሜ አንተም ዳዊት ደግሞ። ቶልቻ እባላለሁ። እንኳን ለ2015 በሰላም አደረሳችሁ። አሜን። ሀገር ካለ ነው ሰው የሚኖረው። ሰው ካለ ሀገር ትኖራለች። ስለዚህ ሀገር ለሰው ጥሩ ነገር ነው። ሰውም ለሀገር ጥሩ ነው። Mana barumsaa kan jirtanis barumsa keessanitti jabaadha. Kan mana amantaatiinis barattan akkuma amantaa keessanitti jabaattan sin gorsa. Tole. Egaa yoo biyyi jiraatte namni jiraata. Yoo namni jiraate immoo biyyis jiraata. Biyyi nama malee namnis immoo biyya malee. እስኪ mee haamilee ጊዜ tokko ofii keessanii. እሺ። Nu kinoo waltaanee wajjin jiraanna። እኛ አሁን አንድነትን ፈጥረን አንድ ላይ ነን። እሺ። Wow, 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 wow. ደስ ይላል፣ ደስ ይላል። Egaa daawwattoota keenya kunoo jaalalaan akkasitti walitti siqaa, akkasitti wajjin jiraadhaa, waliin qoodinaa isiniin jechaa jiru ijoolleen kuni hanga ammaatti nu wajjin turuu keessaniif guddaa galatoomaa, ulfaadhaa isiniin jenna. Egaa turtiin ergaan daa'imman kanneen waliin dabarsine kana fakkaata። ይሄንን ይመስላል ማለት ነው። ስላዳመጣችሁን እናመሰግናለን። መልካም ጊዜ። እናመሰግናለን። ወወልድ ወመንፈስ ቅዱስ አሐዱ አምላክ አሜን። Maqaa Abbaa kan Ilmaa kan Hafuura Qulqulluu Waaqa tokko አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በአዲስ ዓመት አዲስ ሰው ሁኑ። በረሃ አራት ለማራታ Egaa ergaan kana fakkaata. Waaqayyoon gooftaan nama nagaa, nama jaalalaa, nama gammachuu, biyya tokkummaa jaalala qabdu nuufaa taasisu. Waaqayyoon biyya keenya nuufaa eegu. Hanga ammaatti nu wajjin turuu keessaniif galatoomaa, ulfaadhaa. Isin jaalala warri miseensa Siinaa TV hin taane miseensa Siinaa TV ta'uudhaan wantoota garaagaraa daawwadhaa isiniin jenna. Kanatti aansuudhaan. Boru sagantaa addaa eenyummaa haaraa jedhuuni qo'amee dhaggeeffannee dhufna ergaa tanaa. በአዲስ ዓመት አዲስ ሰው ሁኑ። bara haaraatti Nama haaraa. Eeyyeen egaa akkuma sirraa dhageessan kana sagantaa addaa eenyummaa haaraa bara haaraatti eenyummaa haaraa jedhu kutaa afuraffaa isaa kutaa sadirra geenyerra. Barumsa addaa kutaa nama jijjiiruu danda'u kutaa afuraffaa isaa guyyaa boruu qabannee dhufna. Hundumti keessanuu barumsicha baradhaa isiniin jechuu jaalanna dhaggeeffadhaa. Egaa Waaqayyoon isin wajjin haa ta'u, hanga ammaatti nu wajjin turuu keessan ulfaadhaa galatoomaa, yeroo turtii gaarii isiniif haa ta'u. ኢትዮጵያ ሰላም ለሀገራችን፣ ሰላም ለኢትዮጵያ፣ ሰላም ለሀገራችን፣ ይላክልን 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 ቸሩ አምላካችን ይላክልን ይላክልን።